ପିଲାମାନେ ଭଲ ଅଛ? ସମସ୍ତେ ଖାଇକରି ଆସିଛ? ସକାଳୁ ଉଠୁଛ? ଠିକ ଅଛି। ତ ଆଜି ଆମେ ଗୋଟେ ସ୍ୱାଦ ଔଷଧ ବିଷୟରେ ଜାଣମା ହେଲା। ଆମର ପାଟିକେ କେଟା ସ୍ୱାଦ ଲାଗ୍ସି କେଟା ଅସ୍ୱାଦ ଲାଗ୍ସି ବିଷୟରେ ଜାଣମା। ଜିଭ ଦ୍ୱାରା ଆମେ ସ୍ୱାଦ ଔଷଧ ଜାଣି ପାରସଁ। ତ ସେ ବିଷୟରେ ପୁରା ଗୀତ ମାଧ୍ୟମରେ ଗାଇବି ସମସ୍ତେ ଖାଇବା ହେଲା। ଚିନି ମିଠା ଗୁଡ଼ ମିଠା ମିଠା ଲାଗେ ବହୁ ଜିଭରେ ଥରେ ଲାଗିଲେ ମହୁ ସଭିଏ ଖୁସି ହେଉ ଲେମ୍ବୁ ଖଟା କଇଆ ଖଟା লাগই খটা ও দেখিলে ঝরে পাটিরু লাল টাকরা মারি খাও কলরা পিতা সইতা পিতা কলরা পিতা সইতা পিতা লাগই নিম্ব পিতা দেহ পাই তো বহুত হিত পাটিকু সিনা পিতা লাগই রাগ ভাল মଣିষ আহরি রাগ লঙ্কা তো পিলাମାନେ ଆମେ ଜାଣିନା ଖଟା ମିଠା ଏବଂ ରାଗ ବିଷୟରେ ହେଲା।